གཞུང་མ་འབད་མི་གི་མི་ཚུ་འབད་བ་ཅིན་ཐེ་ཚོམ་མ་རྐྱབ་པར་ལཱ་ནང་ལས་བཏོན་བཏང་དགོ་ལགས། ཨ་ནི་འབད་ཚུགས་པ་ཅིན་ད་ལས་ཕར་རྒྱལ་ཁབ་ནང་ལུ་འགན་འཁྲི་འདུག་ཟེར་སླབ་ཚུགས་ལགས། ད་དེ་སྦེ་བཞག་ནི་མི་འོང་ལགས། ད་རྒྱལ་ཁབ་ནང་ལུ་ངན་ལས་འདི་དར་ཁྱབ་ཐལ་ཏེ་ལགས། ལྟདམོ་བལྟ་སྟེ་སྦེ་སྡོད་ནི་མི་འོང་ལགས། ད་གཙང་མ་སྡོད་པར་ངན་ལས་ཀྱི་ལཱ་འབད་མི་ག་ཏེ་ཨིན་ན་ག་ཨིན་ན། འཐུས་ཤོར་མི་དང་གཞུང་མ་འབད་མི་ཚུ་བཀྲ་མ་ཤིསཔ་ཚུ་ག་ཏེ་ར་ཨིན་ཏེ་ར་འབད་རུང་འཚོལ་དགོ་ལགས། འཚོལ་ཞིནམ་ད་མི་མང་གི་སྦུག་ལུ་བཙུགས། དམར་བཤལ་རྐྱབ། དགྲ་བོ་སྦེ་འབད་རྩ་སྦེ་དམ་བཏགས་དགོ་ལགས། ད་ཨ་ནི་སྦེ་འབད་ཚུགས་པ་ཅིན་ཤུལ་མ་ལས་མི་རོགས་བཀྲ་མ་ཤིསཔ་འབད་དགོ་མནོ་མི་ཚུ་མནོ་བསམ་ཐེབས་བཏང་འོང་ལགས། འདྲོག་ཤེསཔ་དང་འཚེར་ཤེསཔ་ཅིག་འོང་ལགས། ཏེ་ཨ་ནི་སྦེ་ལགས། ཨིན་མི་ཨིནམ་མེན་མི་མེནམ་སྦེ་སྒྲིང་སྒྲི་སྦེ་ཕྱག་ལཱ་ཚུ་མཛད་གནང་ཚུགས་པ་ཅིན་ཏེ་ད་ལས་ཕར་ད་འབདན་འབྲུག་རྒྱལ་ཁབ་ནང་ལུ་ང་འདུག་ཟེར་སླབ་ཚུགས་ལགས།